သာသနာတော်နှစ်2556ခုခောဇာတက္ကရေ1384ခုဇောမုလပြည့်ကျော်9ရက်ခရစ်နှစ်2012ခုဒီဇင်ဘာလ5ရက်ထိုင်းနိုင်ငံဘုရင်မင်းမြတ်ရဲ့မွေးနေ့ဗုဒ္ဓဟူးနေ့ညထိုင်းနိုင်ငံစမုစာခွန်ခရိုင်မဟာခြိုင်မြို့ဝက်ခေါင်ခုဘုန်းတော်ကြီးကျောင်းအတွင်း၌တရားဝဲအကျိုးတော်ဆောင်စိတ်ဒုက္ခပန်းအသင်းဓမ္မရက္ခိတအသင်းဝိလဗုဒ္ဓဘာသာဝေယဝဆအသင်းဇလန်းကျောင်းစလုံးသာသနာပြုအသင်းတို့နှင့်ရှေဘုရားမြမပြည်သူပြည်သားများစုပေါင်း၍စေရင်ကျင့်ပါပြုလို့အတ္တိဓမ္မသဘင်တို့တရားလူခန္ဓာရောက်ရှိလာကြကုန်သောမျိုးကောင်းသားမျိုးကောင်းသမီးပေါင်းသူတော်ကောင်းတို့အားဓမ္မဒါနအမတဒါနအနေအားဖြင့်ပေးလှခေါ်ကြအပ်သည်ရေပြော၅ရက်အပြန်ခရီးလို့အမည်ပေးထားတဲ့တရားတော်ဒီနေ့ညဘုန်းကြီးတို့ဟောမဲ့တရားကောင်းစဉ်ကိုကျင်းညာပါတယ်ပေးတတ်ရေပျော်၅ရဲ့အပြန်ခရီးတဲ့ဗတ္တရားတဲ့လေရေပျော်၅ရဲ့အပြန်ခရီးလို့အမည်ပေးထားတဲ့ဓမ္မကထာဒေသနာဒီကနေ့ညဟောကြားမိဖြစ်လေတော့ကြောင့်တရားမောကြားသေးမိတရားမနာကြားသေးမိမှန်တရားပိုင်ရှင်ဖြစ်တော်မူတဲ့ဘုံတော်6ပါးသခင်သဗ္ဗညုဘုရားရှင်ကိုရောမြတ်ကြီးကိုရောသေးစွာလှုပ်ချီမိုးရှိခိုး၍ဓမ္မသဗ္ဗင်စတင်ဖွင့်ကြရအောင်အလုံးပရိသတ်ဘုံတော်ကောင်းတို့ကလှုပ်ချီပြီးတော့ဘုရားရှင်ကိုရောမြတ်ရဲ့ဂုဏ်တွေကိုအာယုံပြုနေပါဘုရင်ကဓမ္မတဏပလင်ဌာနကနေပြီးတော့ဘုရားရှင်ကိုရောမြတ်အားရှိကျုကောယောပူဇော်အပ်တဲ့နမကာရဘုရားရှိခိုးဖြင့်ဘုရားရှိခိုးပူဇော်၍ဓမ္မသဘင်စတင်ဖွင့်ကြရအောင်မူနေတဲ့ကောဓမ္မမောဟံဟံတော်ဘောဓိတိပင်ကစံဇေနံတတ္တမရံတိဟိသောတံပါလိတုမန်စီနောမုန်ိတေကောအဝိဇ္ဇာမိုင်လုံးပိက္ခာဘုံသဖြင့်သုံးလောကဘွေငူဝေကေမဲ့သူကင်းပါလေလင်းမရနိုင်မဲ့ဖြဲအာအနုံနုံချောင်းထုံးပေကမြင်ကင်းနေကြတဲ့တတဝခပင်းတွေကိုတွင်ပဝေဖြာလင်းကြစေငါထွန်ပဝေယအန္တုမာလီရောင်ကြီးပဝေဘုရားရှင်ဆိုတဲ့နေမင်းကြီးသည်တဒ္ဓမ္မရံတိဟိဆုံးပြောမမနိုင်သည်သုံးလောကရတခွင်ကုံစင်အောင်ပပါဝင်နိုင်သည်ပရိယပရိပပရိဝေဒာဆိုတဲ့အယောင်လင်းတို့ဖြင့်ဝါတ္တဓမ္မရံတိဟိတောင်းခွင်ထက်အစရာမောင်းနှင်ထွက်ဖြာတောင်းရင်စัจ ජ လကဘဝင်းသူတော်ကောင်းတရားတော်ဒီဥသောအယောင်လင်းတို့ဖြင့်ဓမ္မမောဟံတိကြရာတွေကိုပိတ်ဖို့လျက်မိုက်ဆုံးအန္တမောဟဆိုတဲ့အမောင်ကြီးကိုအန္တဝါသေစရာဘောင်ချင်းဘဝဘာမောင်ခွင်းလက်ပြရာဝင်းသစ္စာဆိုတဲ့အယောင်လင်းတို့ဖြင့်ဘယ်ခွင်းဖြတ်တော့အလင်းတို့ရောက်စေတော်မူခဲ့လေပြီပင်ကဇံဇနံအဝိဇ္ဇာမိုက်တော်မှအိမ်မောတွေကြဘယ်တော့မှမပွင့်နိုင်ကြတဲ့တတဝဝိနေရတွေကိုဘယ်တော့ကမှမပွင့်နိုင်ကြတဲ့တတ္တဝဝိနေရတွေကိုဗောရိတိသစ္စာလေးစင်ငုံအားဆွင့်၍မြို့ခွင့်ဖွေရှာထုတ်တင်ထွေလာဖူးဝင်းဝေစာပတိတာမြာနံဝေဝေစာသာလာပံတို့ဖြင့်ပွင့်လန်းစေတော်မူခဲ့လေပြီ
ตัวสีนอลิลิเตสายาวช่วยวาพิณตัดดวาเวเนบุญเลนสิติปะเรเมยันเนปยาเชกุรมยาจิติมังบวะบวะมยาวมยาสวามาคันดานายุพิเภชโกตะวุมีโคพยาตะบิโรโกสัมบาลิตุโลกะตันตระนะพยาเบดังยันตวยตวยอันเดเรบ่าวเกเวชาวอ ก้าวจะไม่ด้วยเศร้าเศร้าดอมัวเสดามีสวาพยาเมตตาบุษบาลีเดียวโสยเนี่ยเมตตาบุโลไลจายาเอาอารมณ์ไลโสบาเสจาวลาอนันดานาย ลงทรงคาเดนตัตวาด้วยกูมาดันดันบุบังสวยเดกูมาดันดันบุบังสวยเดกูเสียเลกิมาเสียเลกิมาเสียเพียดันดันยังคาเดนดูเพียดันดันยังคาเดนดูชาวงาเดนโลเนยบาเส เสยมาดานังบุพังสวยเดเสยเสยเลกิมาเสยเสยกงคันนิพพานังสัมยานัยบาเสอดาคะ บุตรหอจามิตรธาบุตรหอจามิตรธาวาระตัมภาเวสัจจวะลาอนันตานัยสัจจวะลาอนันตานัยโลสงคะเตยนัพพมาตเวโลสงคะเตยนัพพมาตเวโกมาตันตังบุพังสวยเด กูเสียเลกินบาสิเบียดันดันยังคาเตยโนชาวงาเตยโนเนยบาสิเสยมาดันดันบุพังสวยเดเสยมาดันดันบุพังสวยเดเสยเสียเลกินบาสิ เสยกงคันนิพพานังสัมยานัยบาสิเอดากะบุทธะหอจามิตรธาบุทธะหอจามิตรธาวาระตัมภาเวตัมภาเวตะวิติโยวุฒะสันตุตะโกรโกวินาตะตุ มาเดบอนจันทรายาทุกขิติกายุโกบวะตัปปิติยโลสงโนเบหุวะโยคะอันเตเรหุตะเมอะปองโตติเววินันตุชองล้วยเปี่ยวเปียจะบาสิกงตกโกสะตกะเตยาติละกงโรโกสะกะอนายโยคะติละกงวินาตะตุเปี่ยวเปียบาสิอันเตรายะอันเตเรปองโตติมาบวนตุมะจะมะยอกจะบาสิกงเล ดุขิดุขิดาวโกสิณภะเจียมาฉันทาวันตาจะกุณีภิเวยดีกายุกะตัยยะตังโกจรลันไนจะกุณีบวรดุบวรดุก้าวสวามะตวยภิเณญจะบาสิกงตะติ เมตตาอัตติตเมตตาปัฏฐานะมะอยู่พี่တော့ဒီနေ့ညထိုင်နိုင်ငံရောက်မြန်မာနိုင်ငံသူတိုင်းရင်သူတိုင်းရင်သားများဆင်ရင်ကျင့်ပါပြုလို့အတ္တဓမ္မသဖြင့်တရားဝဲကိုကိုရှင်ကစတင်းပြီးတော့ဖွင့်ပါတယ်လက်အုပ်လေးတွေအောက်ချထားပြီးတော့ကိုရေရှိထိုင်နိုင်မဲ့ဣရိယာပုဂ္ဂိုလ်ပြင်ပြောင်းထိုင်ပြီးတော့ပြည့်တဲ့ဒီနေ့ညဘုန်းကြီးခေါ်မဲ့တရားကောင်းစဉ် ยี่ปียงง่ายเอเปียงขยี้เด้บาเตียะเด้แลยี่ปียงง่ายเด้ยี่ปียงง่ายเด้
Tamode sara mezani darani onlo lambengam. Wadanta dagaradansa nadiya wawari megam. Kedesi kedawanaya kedesi kodaga dayam. Kedesi babada gabang kedesi zalakaran wam. Bezi megada tamode abagane wa nagese. Tamoda sara mezani anawa pion tamo kwenwe. Yerwe jesa nga amyado diga. Wadatan daga ratan sa. Mo uleja. Mo uleja yegale tadapshin. Tayo ayo alo mohi tayo go poto sin ka kala tamaya nai. Gedezi chodo ngari garo. Kida wanaya. Lero re eti tarandi biega loaga ku dwaywe ne jale gomi daga. Tiu mali ga babio lai daro soye beda de murengala. Murengala. Chong ye shan ye de. Mūrī vālū yīrī śyāntē lāvī chāunē mītī ēnē āyīnē rēmā yīrī miā lāvī sūyīn pītātī ēnī chāunē mītī yīrī rēgū ngārī yāulārē rē Bārī yāulārē? ēnī ngārī yā mūlā nēyākā bhamā rūlū mī hū tamukdara jīrēmā sūmīrō nējārārē mīmīrō nēyātānākā tamukdara The Mudra, Nari, Mudan, Lidan, Jale, Java, Chowney, Midi, Aini, Yirile, Yile, Pile, Pilago, the Mudra, Shini, Nari, Munu, Kako, Mido, Tachu, Nari, Garo, Pida, De, Bego, Yola, Rosa, Wadatan, De Garatanza, Wadan, Dan, De Garatanza, Muleja, Yile, Tadapshe, The Yua, Yalo, Mui, Ryugo, Porto, Sen, Galaka, The Mayaga, Gidensi dachoro ngari garo. Kida wanaya lero re tire. Lere gule yao lare. Vere gule yao lare. Mou galama lere mari le saitare le guine gu ngari di wilara. Dori tauni re mani bure pukuri pita di lero re gu ngari tu wilara. Tribula matribula. E gidensi dachoro ngari garo. Kodaka daya ye ainge eti, gedezi chodo ngari garo, babada kao, babada kava, taunze sanja, tuze mamiu damiu tia yadore. Tashu ngari jaro bidae, leguenaga ne tase she jodo abido, tuze mamiu damiu, tuga mamiu damiu lao shide, ye yadigo leve kumido dwajare, gedezi chodo ngari garo, Zalagara, ye ainge, chonghe, miaunghe, eti, darani, gudwa, biro, nijali, go, e, dedezi, chodo, ngare, garo, nedi, yawa, miegudo, lagao, wari, megawa, chongudo, lagao, darani, jopia, leye, de, tisha, nato, biye, da, uoma, bini, de, de, chu, ngare, ga, leguine, mani, jani, ge, oma, jani, ge, le, The show ngari gara chong e miao ngari re mani jani gare. The show ngari gara chong ni miao ni mi ji re gu yao dwa re re. Eri lo ne o lo la wa lai ni gu lagao benga wa lai ne bu gu lagao tarandi. Lai si ne kai bie sa piyo le ha bie. Apa ma ku ka ye da le piyo wa ji se mi ro. O ngari ha bie da de mu le ja. Mūdhan lītān chāngyīrī shālārē kāma abhyozoṁ Pukūrī ābhadūrī rōsū ngārī rē Vadūrī bhyojātālē Lāyīnī lītī dānyīnī dāyīnī sīvīrō Ērīlū kūkā lārē ngārī rā Dētū ngāyī ngāshvī yīnī mīmī ngātānī nū apūmārō Pīsī mēgatātamu dē Mūkūngyīcā nāusūṁ kālāyī tāna amāṁ Tāna āmā tamūtara kore yebindu piyāyā nāi Āpēkī nīvā ngāli rākāu miyātā liyēn Nāgē sāyī tamūtara anāvā maso tāvī Chāumī miyātī bēndolāmī
超灭灭替边的灭里边来越没有那一位是为你家里个弥的个不理在于一股别多的乌布马流那里多乌来手机的嘛母家呀父亲卡以马德鲁拉母家呀父亲卡以马德鲁拉以德亲马哪里哈巴拉米超马一得起吗哪里啊巴拉米超吗穆拉尼亚的穆德拉却夸杜鲁拉穆拉尼亚的穆德拉却夸杜鲁拉欧苏佩莱没对来有拜你家的欧苏回来没对来有拜你家的边兰古的没记吧谢他多你的边兰古的没记吧谢大多你啦哦某家的卡家的阿里啊你的超你爱你的卡别的的欧苏来你的陪比如一旦我三的拉家的的就阿里列归你妈呗欧苏陪比如你给罗的的就阿里家的列呗哦你列归你啊今天的谢大没准你的超你爱你的我咕咕咕咕比如欧苏的陪没得来比较比他的爱的妈妈的啊表明比较你家的耶稣的比较大爷的人就得到梦的罗比亚都说也看到那么看不啦长夜的蜜夜的边家的那么家不啦爱他都得你们他爱他都得你们他表你家的表你家的爷的妈妈爷的妈表的妈妈妈表爷爷妈比较的阿里公母够衰点了也比较的阿里阿里啊啪啪啪啪的他口门的无啦。爸比如说公一样说的都你呀妈不会的。都你呀个爷公母妈点了的阿里我比较的爷爷变下路边来上比较的那么比较无啦。我不妈比你的爸比你的嘞。爷爷路边的比较的阿里啊欧苏来的多拉楼下比如没来的阿里嘎没来乌的阿里嘎乌哎你路多人来人的别的地方我就挖个一方毛要比说了等阿里的嘎地地的阿里的德拉比阿里的德拉比地这样公平路高内前面地这样阿弥路高内前面说比如你的人的别的地拜过你地米的等阿里的米地超你爱你的嘛我下的路路的那么路虎啦该我下的路路你的我们离你的拉比拜过呢我们家里的阿三的我们家的路外来超干比我阿三的我们家里的拜过水米的灭地超你爱你的嘛多米的拜过呢攀的路外来攀你的庙呢套呢路外来套你的没呢拖的路外来拖你的你家的朋友把来把钱欧呢的卡的少爷比如攀的路外来攀你的哎呦现在几张嘛别的等阿里的啊阿霞的不顾的啊阿里得了比说了呢你你娘娘霞哎呦哎里阿里的你们他不的别的别了欧苏来表的没来比较表的呜呜你的单位比较表你的你家的爷爷来变家欧美的把变家欧美的嘞哎爷变家欧美说到现在几张嘛别在意等啊嘞等啊的也来天嘛得把多的哪里也来不来屋的爷变家多路得多的哪里也来不来屋的哎哪里来说几张嘛别在意等啊嘞嘛阿德巴别拉没亚巴等阿勒马
ဟောတငါတဲ့ရဲ့လက်ထဲမှာအသက်ပါသွားတော့မူလနေရာဖြစ်တဲ့မိမိရဲ့မူလနေရာဖြစ်တဲ့ဟိုသမုဒ္ဒရာကြီးတွင်ကိုရောက်လာတဲ့ငါဆိုတာအလွန်ရှားတယ်တဲ့ဥပမာပေးလိုက်တာဘာပေးလိုက်တာလဲဧရာရောက်ဆိုလိုက်ပါရေပျော်သည်ငါရေပျော်သည်ငါဗမာထာအမြတ်တတဝါရေပျော်သည်ငါ ဗမာထာဩဃလေးသွဲမြင့်ပင်လေတကယ်ပျော်နေတာဩဃလေးသွဲမြင့်ပင်လေတကယ်ပျော်နေတာဩဒီဥပမာလေးကိုဘုန်းကြီးတို့တရားနာပရိသတ်ဘုံတော်ကောင်းတို့နားလည်သွားပြီဆိုရင်ဒီနေ့တရားဟောတရားနာအားလုံးတော့ဘုန်းကြီးတို့ လောကရှိရှိသမျှလူသားတတ္တဝါအလုံးတွေဟာဘာနဲ့တူတော့ဆိုငါးနဲ့တူတယ်ဘာနဲ့တူငါးဟာဘာမှပြောလဲရေထဲမှာပြောတယ်တဲ့ဘုန်းကြီးတို့ကလည်းဘာထူးလဲပိသတ္တိကာမောကဘောဂဒိဋ္ဌောကအဝိဇောကလို့ခေါ်တယ်ဩဃလေးသွဲဘာလဲလဲဩဃလေးသွဲကာမောကကာမဩဃ ကာမဆိုတာရူပါယုံတတ္တယုံခန္ဓာယုံရသယုံဖုဒ္ဓဘာယုံအာယုံ၅ပါးကာမဂုဏ်တရားဆိုတာမကြဘူးလားကြဘူးပါဗျာရူပါယုံကောင်းတာလေးမြင်တော့လူကျင်တယ်မကောင်းတာမလူကျင်ဘူးကောင်းတာပဲကြည်ကျင်တယ်မကောင်းတာမကြည်ကျင်ဘူးတတ္တယုံကောင်းတဲ့တာမဲနားထောင်ကျင်တယ်မကောင်းတဲ့တာဆိုပိဋ္ဌမကြကျင်ဘူးဟောဥထုဇင်းနေပါလေလေပရိသတ်ငါးဟာဘာမှပြောလဲ ဘာထူးလဲပုရုဇင်ကလည်းပရိသတ်ကာမဂုဏ်ထဲမှာပြောတယ်တဲ့ဘာမှပြောတယ်တဲ့ကာမဂုဏ်ထဲမှာပြောနေတဲ့ပုရုဇင်စိတ်ဟာပရိသတ်တွေတခါတခါတရားတွင်တို့ဒီစင်မှာကြောင်းပိတ်ရတို့ဘာလို့ဘုန်းကြီးတို့မြန်မာနိုင်ငံမှာဆိုဒီစင်မှာကြောင်းပိတ်ရတို့တရားတွင်တို့ဆိုရင်ဝိပဿနာအလုပ်ရိပ်တာတရားစခန်းနေမရှိဘူးလားရှိပါရဲ့ဗျာအဲ့ဒီရိပ်တာတရားစခန်းနေမှာတရားသွားအထုတ်တယ်ဆိုတာပရိသတ
ကိုယ်မောတင်လိုက်တော့အဲ့ဒီငါညင်ညင်နေသလားဖြတ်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 နဲ့ထမခုံဘူးလားခုံပါရဲ့လူမနေဘူးလားခုံပါရဲ့ဘာထုလဲတရားမှာတယောဂီလဲဒီတိုင်းပဲတသက်လုံးကရူပါယုံတတ္တံကံနာရသယုံဘုရားပါယုံအာယုံ၅ပါးကာမဂုဏ်တရားတွေနဲ့ပျော်လာတဲ့စိတ်ကလေးကိုဓမ္မအာယုံလို့ခေါ်တယ်ဝိပဿနာတရားရှုမှန်နီးနော်ရှုနီးမှန်နီးမိုးကုတ်တို့မဟာစီးတို့စွန်လုံးတို့ဝေဘူးတို့အများကြီးပဲ ကမ္မထာနည်းတွေအဲ့ဒီအာယုံဘောကိုတင်လဲတင်လိုက်ကောပြေးတိုင်တသက်လုံးကရေထဲမှာပြောလာတဲ့ငါကုန်းဘောဆွဲတင်တော့တပြပြနဲ့လူနေသလိုကာမဂုဏ်နဲ့ပြောလာတဲ့စိတ်ကိုဓမ္မအာယုံဘောတင်တော့ငြိမ်ငြိမ်မနေဘူးတဲ့နေသလားအာရုကားကယောဂီကတမာတိရတာလားမရဘူးတရားမတန်နဲ့ဟာစိတ်ကဟိုရောက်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 ရောက်ရောက်ကုန်တော့တော်တော်နဲ့တဲ့ကလေး သမားတိမတည်ဘူးဖြစ်နေတယ်။တရားလည်းပြည့်တတ်တယ်ခန္ဓာကိုယ်ကလည်းမငြိမ်ဘူးလေ။ဒါလည်းမငြိမ်ဘူးလေ။တရားလေးစကားမနေလောက်ထိုင်ပြီးညောင်းလာတယ်။ညောင်းလာဘူးလား။မပြောင်းငြိမ်ဘူးလား။ညောင်းလာပါဗျာ။အလုပ်ထဲမှာတဏှာကြီးလောက်မတ်တိုက်ရနေလဲညောင်းအောင်မသိဘူး။သိလား။မသိဘူး။မသိဘူး။တရားများတခါလဲထိုင်ပြီးဆိုရင်တဏှာကြီးတော့မပြည့်သေးဘူး။တဏှာကြီးကလည်းပြည့်ခဲ့တာ။ပြည့်ခဲ့တာ။တခါတခါမျ
အဲ့ဒါတရားစကားကလည်းထွက်သွားအမေမျက်လုံးကဘာလို့ပေကလပေကလဖြစ်နေတာလဲမျက်လုံးကမေ့တင်ဖြစ်လာတယ်ငါနာယီခိုးကြည့်လာလို့တဏှာကြီးကတော်တော်နဲ့မပြေနိုင်ဘူးနော်တရားအထုတ်တော့ကြည့်အောင်မငြိမ်ဘူးပရိသတ်ခန္ဓာကိုယ်ဟာခန္ဓာလည်းမငြိမ်ဘူးစိတ်လည်းမငြိမ်ဘူးဖြတ်ဖြတ်နဲ့လူနေတယ်ဘာဖြစ်လို့လူနေလဲတဏှာနေရာလုံးကပရိသတ်တွေကာမနဲ့ပျော်ခဲ့တာဗာနဲ့ပျော်ခဲ့တာဓမ္မအာယုံပေါ်တင်လိုက်တော့ဒီစိတ်ကအတင်ခံသလားကျိုးစားပြီးတင်ရတယ်။ဘာလို့ပြီးတင်ရလဲ။ကျိုးစားပြီးတင်ရတယ်တဲ့။အဲ့ဒါကာမဂုဏ်ထဲမှာပျော်နေတာကာမောကဘဝကဒိဋ္ဌကအဝိဇ္ဇကဩကလေးသွဲမြစ်ပင်လေကြီးထဲမှာဘုန်းကြီးတို့ပျော်လာတာဒီတော့ပြည့်တတ်ရင်ဒီဥပမာလေးတိုင်းဆိုရင်ဘုန်းကြီးတို့ကငားတွေဖြစ်နေတယ်။ဘာတွေဖြစ်နေလဲ။ငားတွေဖြစ်နေတယ်။ငားတွေဟာရေထဲမှာပျော်သလို
ဘုရားတို့ကလည်းပဲတတန်တရားလုံးကာမနဲ့ပျော်ခဲ့တယ်တဲ့ကြက်လိုက်ဆိုကြည်သားမှာကာမဂုဏ်နောက်တကောက်ကောက်တောက်လျှောက်လိုက်နေတာကာမဂုဏ်နောက်တကောက်ကောက်လောက်လျှောက်တောက်လျှောက်လိုက်နေတာကာမယေမာမျောနေတာအဲ့ဒါလူငါးပါး ကာမယေမာမျောနေတာအဲ့ဒါလူငါးပါးဒီဥပမာတိုင်းဆိုရင်ဘုန်းကြီးတို့ပြည့်တာပေါ့တော်တော်ကောင်းတော့ဘုန်းကြီးတို့ကငါးဖြစ်သွားပြီဘာဖြစ်သွားပြီလဲအုပ်စုလိုက်ပြောတယ်တဲ့နှစ်ယောက်တွဲပြောတယ်နှစ်ကောင်တွဲပြောတယ်ဟောတနည်းမောင်းတာညားကာသာကနှစ်ယောက်တွဲမဟုတ်ဘူးလားလို့နောက်တော့သားတွေသမီးတွေရမလားဟုတ်လားအသက်ကြီးလာတော့မြီးတွေမြစ်တွေရမလားဟုတ်လား အုပ်စုလိုက်ပြောနေတာဘာနဲ့ပြောနေတာအေးဗဓမ္မတော့နှစ်ကောင်တွဲပြောတယ်နှစ်ကောင်တွဲပြောရင်ကနေပြီးတော့နောက်တော့ဘာဖြစ်လဲအုပ်စုလိုက်ပြောတယ်ပြောပြီးတော့ရှေ့တာတိုးပြီးတော့ရှားနေတာဟာနှစ်ယောက်တည်းတော့ကလည်းနှစ်ယောက်တည်းမို့လို့သုံးယောက်ကြတော့လည်းသားသမီးတွေသားသမီးရပြန်တော့ဒီသားသမီးတွေကြည်လာတဲ့ချိန်တိောက်ပညာသင်ပေးဖို့လို့အဲ့အိမ်အောင်ချပေးဖို့လို့ဦးနဲ့အိမ်နဲ့ထားပေးဖို့လို့အဲသားသမ
บ้าไม่จีบูได้เลยอ๋อเดี๋ยวลูกผมลูกล้อกาจีมาตัดตะลุงนี่แม่ลูกส่งยาเจ็ดชาลาลูกนี่ลูกยาตะละเชิงได้ยังเบียร์ยาไหมเชิงได้ยังบ้าพี่เลยเบียร์เนี่ยสุราตีราอุปยอระบ้าพี่ตาพี่ระเอ๊ะได้ยังบ่ลูกเบียร์ลังกูไม่เสียงสาวเนี่ยอุสุไลเบียร์นักเอาเนี่ยเบียร์ต้องเอาเนี่ยเบียร์เบียร์พี่ก็ กามอกาบวกาเดียดอกาอวิโดกาลูกคอเรอกาลีด้วยเย็บเย็นเลยจีเดมาเมียบีโรปาตัวนี่เลยใช่ไหมปีนั้นเด็กใกล้ไรสุจิตามาลุงอาพายาบีตรงเดียบีตรงเดียเอกันทวัลลุลาลุงอาพายาบีตรงเดียเอกันทวัลลุลา งานเปียโนเร่ใช่ไหมลีบออกมาไปก่อนในเดมีโรมีเอาในเดมีโรไม่ในเดมีโรเบทีโอช่วยยัยบีโรพามะบีได้แต่งามุสโซเร่แต่งาเดรีทวลาวีทวลาลามทวลาบุลาเอ้ยเรามาเปียโนเร่งานเดียวบ้านโมลูแต่งามุสโซอุสุจีทวลาเดลโลพ่อยีโรฮอดีกามอกาบัวกาเดียดอกาเวโซกาลูกคอร์ออกาลีด้วย เย็บเป็นเลยจีเรามาเปียโนเร่พ่อยีโรลูดางาเร็วพามโบลูเบียดาเดียวมามุโซทวลาวีเนี่ยไก่ปรมาอุดมมุโซกับดูดงตียาวไลโซจีดามาซรามุโซไม่เนทโตตัวจูสามผิวมาซรามุโซไม่เนทโตตัวจูสามผิวมา ได้ยินมีสิวายลุงมุยรีเนี่ยชาไลพูไลเปียไลเปียไลเนี่ยตัวนี้ยินตัวนี้ยินเนี่ยมีแต่เด็กเชิดาตัวตัวละเชิดูเด็กอะเด็กตัวเด็กอันนี้เชิดูเราลีเดลีเด็กอันนี้เชิดูเราง่ายเลยเดี๋ยวมาละแต่ลีเด็กง่ายเลยยาวลาบีส่วนยี่ปีแต่เด็กเขาบอกว่าสามีบาปเสียละเอ้ยเราโมโซก้าง่ายกว่าไม่เนี่ยทุ่ดลุพูยินดูลุงอะไรเอ้ยเขาบอกเลยเว้ย สระดีหูดอมโมโซกับไม่เนื้อทุลุเนื้อหนีเรศเป็นนิพพานพิจารณ์เลยใครมาหนีเรศตัวนิพพานพิจารณ์เลยโอ้เมียหลวงเป็นจีจีเมียเนียเรศเมียหลวงแต่ลิเดจงอาเซยาวลาโรอันนี้จีมองลาบีไม่เนื้อทุกข์ขันยาละว่าเนื้อทุกข์ขันโมโซนามเอกาสระเดโมโซนามเอกาบดูเรเลยสระสุระอุระสระสุระมาพิจารณ์ แต่มีโอจินที่หูต่อสระโมโซกับเบียดได้หูมังอากว่าทุเรศจ้าตัวเฮือดกันเลยไม่เนื้อทุเรศเบียดทุเรศก้าวทุเรศก้าวผิวดำผิวละเมียลงทุเรศเมียลงมวยเลยประชาชนไม่เนื้อทุเรศตัวดีจูเลยข้าทุเรศข้ากูเนี่ยสระโอลายเมียสีมูเนี่ยหน้าไทยเมียข้าไก่เมียตัวดีจุ่ยเมียยืนตัวเมีย ไม่เนื้อทุกข์ขันยาระบ้านเนื้อทุกข์ขันยาระไม่เนื้อทุกข์ขันยาระเบียดได้เอริโลไม่เนื้อทุกข์มีโล
Jena la so ra ma jena bu de. She to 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 de ka ja ra nao ta mo so de yao dui bia ne. Nao ta ta nga de mo so ga ba du rong so yin lai so ji da ma bia di miu ma. Mi do ka. Oga ni ja siya. Bia di miu ma. Mi do ka. Oga ni ja siya. เสียตัวတော့ဘိသတ်တိမြုံထောင်နာတာတဲ့ဘာထောင်နာတာတဲ့လဲဘုံမှုစုကလေဘောကနေပြီးတော့မိတ်နဲ့ဆောက်ထိုးတာရှေ့မှာကြတော့မြုံထောင်နာတယ်တဲ့အဲ့ဒီမြုံနဲ့မှာမိလဲမိရောဘိသတ်တိငါးတွေဟိုတိုးနေတယ်လို့ဟိုတိုးဒီတိုးတိုးနေတယ်လို့ညီမဘုန်းကြီးတို့လူငါးတွေကိုလည်းပဲဘိသတ်တိဗျာဒီတွေဟိုတော့မဟုတ်စောကမြုံနဲ့လဲအုပ်လဲအုပ်လိုက်ကောမိလဲမိသွားကောဘိသတ်တိအော်နေရပြီတဲ့ เชยุเสกันนี่ว่าอเมเลบาลิเกวายุวาตะนาตะเนโยคะวินาริปิมิธานะขันมิรออเนยะเดโยคะเดริมะตุ่ยวูล่ะไม่รู้ครับเอ้อมุโซแลแท้บาตวาล่ะมุโซนําเบกะบยาติเดบะดูเด้แลบยาติครับบยาติโซดานาดาบยาติโซดาบาเพิ่นแลไม่รู้ครับเอเมเลไผ่เอาโลคองไกโลคานาโลยินออกโลเนเอริโลโยคะวินาริคันซานีย่าดาเบยตะเดบยาตินี่หูซอมุโซกะ တဏှာတေကြီးကမြုံနဲ့ထောင်သားလို့ငါတို့မိနေတာတဲ့ကိုင်းမေးတိုင်နောက်တခုလာအောင်မယ်ဆိုလိုက်စမ်းမှာပိုက်ကောမရဏပိုက်ကောမရဏသူမိကသူမိကတေရလေတော့တာတေရလေတော့တာပိုက်ကောမရဏသူမိကတေရလေတော့တာရှေ့မှာဘေးသာတေတဏှာတေတယောက်စောင်းနေပြန်တယ်ပိုက်ကွန်ကြီးနေတယ် ဘာနဲ့စောင်းနေတယ်အေးတင်္ဂါရဲကြီးကအဲ့ဒီပိုက်ကွန်ကြီးကိုဖြတ်ပြီးတော့အုတ်ချလိုက်တာနဲ့အဲ့ဒီပိုက်ကွန်အောက်သေးကိုပါသွားတယ်ငါဟာတင်္ဂါရဲလက်နဲ့အသက်ဆုံးရတယ်လို့ဘုန်းကြီးတို့လူငါးတွေကိုလည်းပဲပြေးတိုင်မရဏတိဟုသောသေမင်းကြီးကပိုက်ကွန်ကြီးနဲ့ဖမ်းလို့မိပြီဆိုရင်တော့သေပြီမိပြီဆိုရင်တော့ဘာဖြစ်လဲသေပြီတဲ့မုတ်ဆိုး၃ယောက် တဏှာတဲ့၃ဥတဏှာတဲ့ဘယ်နဲ့ဥလဲ၃ဥပါဗျာတဏှာတဲ့အစင်နဲ့စောင့်နေလားမစောင့်နေဘူးလားစောင့်နေပါဗျာဒါမြင်ဘုန်းကြီးတို့ပြေသာပုံတော်တော်ကောင်းတို့စဉ်းစားပါတော့စဉ်းစားပါတော့ဩငါတို့ကာမောကဘောကဒိဋ္ဌောကလို့ခေါ်တဲ့ဩကလေးသွဲမြစ်ပင်လေကြီးထဲမှာအာကုသိုလ်ကောင်းမှုတွေမေ့ပြီးတော့ပြန်လန်းကိုမစဉ်းစားပဲနဲ့မသေးတော့ဘူးလို့ဘာလို့လို့နဲ့ပြန်လန်းကိုမစဉ်းစားပဲနဲ့လောက ကြည့်တယ်မှာဒါတွေသမီးတွေစီးပွားဥစ္စာတွေနဲ့ပြောနေမယ်ဆိုရင်ပြေးသက်တည်းရင်တဏှာတွေရဲ့လက်သေးကိုရောက်မယ်ပဲလက်သေးကိုရောက်မယ်ပြေးသက်ရောက်မလို့ဆိုကြည့်သားမှာလူငါးတွေမှာနောက်ကိုသာပြန်ကမကြည့်ပါလူငါးတွေမှာနောက်ကိုသာပြန်ကမကြည့်ပါ ပြန်မကြည့်ပဲနဲ့ရှေ့တာတိုးသွားနေမယ်ဆိုရင်ပြေးသက်တည်းရင်လူငါးတဲ့ဘာငါးတယ်လဲငါးနဲ့တူသွားပြီဘာနဲ့တူသွားလဲငါးနဲ့တူသွားပြီရေပြောငါးရဲ့အပြန်ခရီးတဲ့တရားကောင်းစင်ကဘာတဲ့လဲရေပြောငါးရဲ့အပြန်ခရီးတဲ့တရားကောင်းစင်ဒေဇနီမယသမိသာစီဝါဥစ္စာဘာတခုမှကိုယ်နောက်ကိုမပါဘူးဆိုတာသိပြီဆိုရင်ကုသိုလ်မြေလုံးတတ်ပြီးတော့ကြည်မြင်ပြီဆိုရင်အာမဖြစ်တော့ဘူး ပြန်လန်းအတွက်ကုသိုလ်ကောင်းမှုလုပ်မှာပဲဆိုပြီးတော့တဏ္ဍာန်တလောက်လူဓာရီတဏ္ဍာရီသင်္ကန်းနေလူဓာရီနဝကမ္မတွေလူဓာရီဘုရားတေသာတွေကြောင်းဆောက်တာတွေယဟန်ခန္ဓာတွေရှင်ပြုတာတွေကအဲ့ဒီကုသိုလ်ကောင်းမှုတွေလောက်ကြတယ်ဆိုတာပြန်လန်းကိုကြည့်တာဘာကိုကြည့်ထားတယ်လဲအေးပြန်လန်းကိုကြည့်ပါပြန်လန်းကိုမကြည့်ဘူးဆိုရင်ဘိသတ်တေမကြည့်တဲ့ငါအပေသွားလိမ့်မယ်တဲ့မကြည့်တဲ့ငါပဲသွား
la Sendoa lirora Majidinga Abela Sendoa lirora Chojao dunga Naugoda Yanga jilaiba Chojao dunga Naugoda Yanga jilaiba Lejidoka Kuduma Dechaduyama Lejidoka
Kuduma Desha Duyama Devita De Bianji in Kudumi alone at Jiva Kolong Tare Kudu Kamu De Kudu Shire Poguga Beta Degani Kala Teresura Piana Teresura Mavita E Degani Kala Mavita De Melonga Lam Maiduavi Let the Chiri Galam Lodo Todo Vita Etakam Shadi Uzuro Ayonema Mimi is Saint Emma. Bari Bolaro, Kuduri Bolare, Bari Bolale Ego Lotare, Kudu Kamuri, Dansi, Vido Lotare, Kudu Kamuri, Dana, Lota, Dana, Kuduri Miame, Dila Saudi Dian, Dila Kuduri Miame, Viva the Nada Mata Bawana, Kamatanti, Ato Dai, Viva the Nabawana, the Mata, Kamatanti, Adi Miame, Oh, Kudu Shire Puku Jaro, Degani Gala, Vida, Tepio de Akaunave. Bianlangu chitare pokuria kutu neci banejia. Dami didinya buido bimanengan dumanengan daro hodi tainengan bayi memia ye muri bema tu damadu dia wedi cimbare di kutu kaumuha walau jara rosu bianlangu chita. Walau dale? Bionilo mabibu, bionilo mabibu. Ye bion aye biankei sena jilai de kama. Ungaha. Yirema Piodwara, Mosola Padwalu at that Wadwara. Nene no Nungari Mogu, Pianama Jio. Ella Pianan Jide Nagara Vida, Pianan Dare, Pianan Dalava Daula, Pianan Dare, Dayo Pianan Dabu Yejide, Balan Dabu Yejile, Dayo Solaiva Gudu Bama, Abian Bawa, Laba de Chama. Kudu Bama Abhyam Bawa Labha De Chama Baba Male Kudu Kamu Bama Vietari Piane Abhyam Laha Lare Dejare Kudu Mababu Soyena Bawa Laha Lale Malawu Abhyam Lama Kamure Dayamulu Toto Jini Loyeme Pyoja Vado Vieta Deyedo Danga Muso Lama Aku Lebe Afan Khani Yara Zarasura Urali, Zarasura Babidale, Divida Intenine, Deni Pularala, Uduarala, Uduara Era Zaram Mosu, let him a Zara Tangade, let him a Takaraja, and leve Yoga will not be to sit on the Abido, sit to Adaro, sit on Adaro, Mishiula, Era Labia, D Tangade, let her go, Yau Nira, Betangade, let her go. ตัวนกองพานาบีบีเนี่ยวพานาบีบีตางาเดเนี่ยวโตกูมิทาบีบีโอลาบีลิพี่รอนาลาบีลิเนาตะคูบาဖြစ်มะเลยเตมะบาဖြစ်มะเลยพี่ตายเตมินดีกูตางาเดจีก็แลไปกุนจีอุบพี่รอยုံถั่วมะเลยยะล่ะอ้าถ่ายနိုင်ငံมาหลูดิเตลุญมานနိုင်ငံเปลี่ยนลาแม้สรอญมานနိုင်ငံมาหลูดิไม่เตยูล่ะ ถ้าမြန်မာနိုင်ငံမှာလူတွေသိနေတယ်အမေရိကန်မှာမသိဘူးတယ်လို့အမေရိကန်ရွှေသွားမယ်တယ်ဟိုမှာကလူတွေမသိဘူးလားသိပါပါဘုရားကောင်းငင်ပြန်နေမယ်ပြည်ရှင်လုံးငုံပြီးတော့ဝိဇာတွေဇောကြီးတွေတပည့်တွေဘရားသိတယ်ပြည်ရှင်လုံးငုံပြီးတော့ဗဇာထဲငုံပြီးတော့ကောင်းငင်ပြန်နေတယ်ဝိဇာတို့ကြီးတွေလည်းပြည်တိုင်းမသိဘူးမထင်နဲ့သိပါပဲသိလားမသိဘူးလားသိပါပါဘုရား ဝိဇ္ဇာဆိုတာဘုရားရှင်မအောက်တောင်ရှိဘူးဆိုတော့သိပါပဲသိမလားမသိဘူးလားသိပါပါဒါကြောင့်သိမင်းလို့အောင်သိမင်းလို့အောင်ဘယ်သို့ရှောင်အံတောက်ခနဲ့ထွေးရေခနဲ့ထလေယာကျွန်းခွင်ကောင်းငင်မြေထဲပုံအောင်လွဲလီသိပေးဝမမလို့တိတာဓမ္မရာဒီမသိခြင်းလို့ရေငုံသိမောကြီးနဲ့ဒီပိယတာကြီးနဲ့ဘုန်းကြီးနဲ့အကုန်လုံးရေငုံသိမောကြီးဝယ်ကြတော့ဘာသိမောဝယ်မလဲ လူပြည်မှာလူတွေတင်းနေတာအပေါ်မှာလူတွေတင်းနေတာတို့ဟောသမုဒ္ဒရာအောက်ထဲမှာဒီဘုန်းကြီးရောဒီပိဋကတ်ကြီးရောရင်ုပ်တင်းမောကြီးဝါစာနာရိတ်ခါအပြည့်စုံနဲ့အနှစ်တရာသာလောက်စာနာရိတ်ခါတွေတင်ပြီးတော့ရင်ုပ်တင်းမောကြီးနဲ့သမုဒ္ဒရာအောက်မှာသွားပုံးနေမဲတဲ့ရသလားမရပါဘူးဒါကြောင့်တင်မင်းလောအောင်ဘယ်သို့ရှောင်အံတောက်ခနဲ့ထွေးရေခနဲ့ထလေယာကျွန်းခွင်ကောင်းငင်မြေထဲပုံအောင်လွဲလီတေဘေဝမမ
ဘာလဲလဲမရှိတဲ့ရေ
เอ้ยยี่เบี้ยง่ายเบี้ยงขยินดีก้องสิเลยเอามาดีเดียร์เลยนาวีโรงาโรเลยยี่เรามาเบี้ยนี่เลยงานเนี่ยดูดูเว้ยไอ้เราดีเบี้ยงโมโลฮะเป็นนี่เบี้ยงลูกเบี้ยงมาแล้วมันดีอยู่เบี้ยเช่นเดิมแล้วก็ลูกเข้ามาแล้วมันดีหรอไม่ใช่ที่ว่าวุ้ยเบี้ยงขยินด้วยเบี้ยเสียเอามาเว้ยสบิโรอ่ะที่สี่ด้านเนี่ยปกวัวจ้าเราเบี้ยได้ด้านนั้นลูกเป็นสี่ด้านนั้นลูกเดลูกล้านเป็นลูกหูล่ะเอากูดีเนี่ยด้านนั้นลูกเป็นสี่
ဒီလိုမျိုးဝိပဿနာဓမ္မတာဘာဝနာကမ္မဋ္ဌာန်းတရားအားထုတ်ခွင့်အချိန်ပေးရင်လည်းပဲပေးတဲ့အချိန်ကိုအလုံးမပေးဘဲနဲ့ဝိပဿနာဘာဝနာဓမ္မတာကမ္မဋ္ဌာန်းတရားကိုအားမထုတ်ဘူးလား ဒါကြဝတ္တောကေသန္တရံဒါနံတတနာနေသာပိလိတေခန္ဒီပဇဟိတုံဒါနိပဇဟိတဗရာဏိကဝတ္တောကေဝတ္တဩကေပြေလိုမလို့ဘုံဝအကျေပြေလိုမလို့ဘုံဝအကျေပင်လေလိုက်ဝဲဩကာသနာယိသန္တရံဒါနံပေါ်လိုပေါ်မြုပ်လိုမြုပ်ပေါ်လိုပေါ်မြုပ်လိုမြုပ်တခါတရားဝဲဆုပ်ရေ နိမုံမျောပါကနေကြရကုန်သောတဒနံအထိယမှာယွာယွာနေဘဝလိုက်စာတတ္တဝဘူရင်များတို့ကိုနိစ္စာပိလိတေမလိုက်မြင်တာချမ်းသာမပေးမလေးမစားထောက်ထားကင်းမဲ့အတင်းရွေ့၍အမြဲနှိမ့်စေကြကုန်သောခန္ဒီခန္ဓာ၅ပါးယုံနာတရားတို့ကိုဓာဏိဣဓာဏိ သာသနာနေဝွန်ထွန်းလင်းတောက်ပါယခုလိုခါသမယနိုင်ပရာဏိကဝိပဿနာတရားလက်ကင်ထားကြကုန်လျက်ဝိပဿနာတရားလက်ကင်ထားကြကုန်လျက်ပဇဟိတုံငါနှင့်မဆိုင်ငါပိုင်မဟုတ်အမြစ်ပါပြုတ်မိဟုပယ်စွန့်ကြခြင်းကပယ်စွန့်ကြခြင်းကပဇဟိတံအယိုးတွေကျေးအရေးတွေ60တော့ ရဲရဲတောက်ဆွဲမှန်ဖြင့်အသေးအသံအားထုတ်ကြကုန်ရသည်ဤထဲမှာပျော်သွားတဲ့ငါးနဲ့တူတဲ့လူသားတယောက်ရဲ့အကြောင်းကိုဒီနေ့ညဘုန်းကြီးသက်သေးသာရကထုံးမယ်ခေတုပမအရဟံတော်ဒီအိမံဓမ္မဒေသနာ သတ္တဝေလူဝေနေဝိဟာရံတော်တိထိန်အာရဘဂတိတိခေတုပမအရဟံတော်ဒီအိမံဓမ္မဒေသနာခေတုပမအရဟံတော်စရှိသောဣတယဒေသနာတော်မြတ်ကိုသတ္တလူနာတို့ဆရာဖျားများစွာကဝေလူဝေနေဝါရောပညာဝေလူဝခေါ်တဲ့เจ้าအယမဝိဟာရံတော်ရာပဒါ၄လီဖြင့်မြတ်ကြီးရှင်ပြုံးတရင်သုံးဆမဲတော်မူနေတဲ့ခကလစီတော်က တိထေတထေသာတယောက်ကိုအာရဘကြောင်းပြွေကရေတိကရုဏာရှိသာမေတ္တာအဖြင့်မိန်ကြတော်မူခဲ့ပါပေသတည်းဘုရားရှင်ကိုရောမြတ်တော်အေရာဇယုပြီမွေဝေလုံရွှေကြောင်းတော်မှာကယောင်းဆံပြောမွေလျော်တော်မူနေစဉ်ကာလ အဲ့ဒီမှာပိသတ္တိတထေကြီးတူရှိတယ်တဲ့မဟာဒနာတထေတဲ့ဘာတထေတဲ့လဲမဟာဒနာတထေတဲ့ပါမဟာဒနာတထေလို့ဇနီးမောင်းနှမတူတီတော့သားလေးတဲ့သားကလည်းဒီတိယောက်သေးပါမွေးကြလည်းဒီတိယောက်သေးပဲချမ်းသာလိုက်တာပိသတ္တိမိဘတွေကလည်းပဲဘုန်းကြီးတို့ဒီနေ့ခေတ်စကားနဲ့ပြောရင်ဒီတသက်မပြောနဲ့နောင်ဆယ်သက်လည်းစားမကုန်ဘူးတဲ့အဲ့လောက်ထိချမ်းသာတယ် အဲ့တော့မိဘတွေကပြည်စည်းဥစ္စာကျွဲဝချမ်းသာတော့တားလေးကတူတီတော့တာချက်လိုက်တာတုံးနေတာပဲဒီကလေးဖူးဖူးမှုတ်ထားတာဘာလို့မှလည်းမခိုင်းဘူးနောက်ဆုံးပြေးတိုင်ပညာလဲသင်မပေးဘူးတဲ့ဘာဖြစ်လို့ငါသားကြောင်းသွားထားရင်ကြောင်းမှာငါသားစာရေးရင်ငါသားလက်ကလေးတွေနားမယ်ဘောပင်ကင်ပြီးတော့ရေးရင်ငါသားလက်ကလေးတွေနားလိမ့်မယ်အဲ့တော့ငါသားလေးစာလဲမသင်ပေးဘူးမိဘနှစ်ပါးကချက်ဘူးသူတို့ကဘာအတွက်တုံးလို့
nao ta se de sa ma kong de bu de. Elo di chan la. Elo, pinya de ne so la pasan ya bu lo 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 bu lo pinya de na ve. Elo pasan ga si bi da dro. Balo ma le. Elo da li pe ma ma so lo. Jiao le ma lo bu de bi ye da. Jiao le ma ta bu de. Sa le ma de bi bu de. Sa ma de no pinya ma da bu. Sa ma de no pinya da la.
ปีนี้ไม่ได้ผมมีบ้านละอโลไลท่าเดอโลไลท่าเราปีนี้ได้อโลไลท่าอเมริกาเดอสุดท้ายผมไม่บ้านนับอายุเลี้ยวแล้วเราเสียเจ้าเสียคนเสียชีวิตเสียคนเนี่ยเสียอายุเลี้ยวแล้วเลยก็ไม่บ้านเจ้าเด็กอะไรน้ำเท่านู้นปีนี้ก็ไม่ได้ดอกบัวสูเลยเอร่าบ้านเดนี่เนี่ยบ้านเดนมีดอกมือยูเต้าซ่าพี่ว่ามีดอกยีเร่พี่นี่เลยงาเสียตัวละดีกว่าดูดอกตัวเลยจะบ้านดูปีนี้ได้ อายุยาวแล้วเราเดินเนี่ยเสร็จแล้วอายุยาวเราไม่บ้านนับบ้านกันแต่ชีวิตเออเราดาเอ็งเอาผิวสูบีโร่ตัวโน้ลูกชนะเลยตัดเหตุตมีเดียวเนี่ยเสียจับบีโร่ตัดเหตุได้เลยมาดันนะตัดเหตุจีก้าเอ็งเอาชาบีไล่เด้บาลูบีไล่เลยเออเอายุยาวเลยเอ็งเอาผิวเอ็งเอาชาบีจะนี่มองนั่นเนี่ยเอริสีว่าอุตส่าห์รีบ้ามาสีว่ามาชาเวเนี่ยอภัยวัยชาดังเลยสีว่าอุตส่าห์รีบ ไปทำบ่อหรอบางทีเนี่ยอะไรมาหัวลาดีอะไรเนี่ยบางทีไม่สวยอะไรบ่อเลยบ่อเราไม่สวยแต่เงี้ยยิ่งสวยเก่าเนี่ยบางทีสิลูกมาเก่าเนี่ยบางทีเลยสวยเลยบ่อเอริวะยังทำอะไรบางทีเราเอเยต้าอ้าวไม่มาไล่ซาเลยแต่เงี้ยยิ่งเนี่ยบางทีเราไม่ต้องมีเด็กไล่ซาเดี๋ยวเราเรียบเสียก่อนเนาะแต่พี่เป็นเนี่ยเป็นลูกพี่อะไรสีว่าจ้าอะไรว่าจ้าอะไรไม่ได้ สิว่าจะอะไรไม่ว่าเรื่องอะไรก็จะเอาสามพี่สี่อารมณ์ตู้ไปใส่ตัวเรื่องเชี่ยวดอกมีว่าเรื่องอะไรมันดีกันด้วยเลยพี่ว่าไม่อารมณ์ได้จีบีดอกตัวมาให้ไม่อยากเอาไปยังไงเราสู้ไปลุลุดงสุดหรอไม่ว่าเรื่องอะไรตีเล่นตีว่าดีเอาสามพี่สี่อารมณ์ตู้ไปเนี่ยข้าจะรอในไรในไรเอ้ยมาสาเรามาหรอเพื่อนเราจะเป็นคนไหนเลยที่เนี่ยจะสักการ์เนี่ยพี่ว่าเนาะปฏิบัติเจ็บบาล บาเวจีบาลอาเจ้าไม่ยี่เจ้าจะเจ้ามีอยู่มีอยู่พี่อาบีโรปฏิบัติเจ็บบาอาเยสุเลตเกะในงานจาระกองซาเยดีฮะมีอยู่แต่มีกาจีเดรีขอบีโรดีเนขอเอ็นอาสุดที่ชูรูบาลูญารูเนมาโบเอ็นอาสุดที่ชาลูเล่นนี่ละต้องชูมีอยู่นี่ละพี่ได้เอ็นอาเยกาเลต้องดีเลยไม่มาเลยไล่ซาดีเลยเอริปฏิบัติเกะเลยมาจามาจามเจ็บบาเลยสีบัวเกะเลยบามาเมชา ที่อาร์โรบาเบดวาโรสุโรปีได้ชีเรปีชีเรกงลงกงที่เรปีชีเรเป็นปีชีเรกงน้องกงน้องเราบาเบดงสุโรจุ้ยอยู่เลยเลยบาลูเลยปีได้มาชอบอู้จุ้ยอยู่ปีโรปาดีเวเรจีบาเรียยังเต้าเต้ตุ้ดลูกเป็ดตุ้ดลูกเลยเออจุ้ยอยู่โรจุ้ยเชนีอาจุ้ยลาเต้าโนอาจุ้ยมาเบนไนโนอู้มาเบนไนโนบาเบดงสุเอ็งเป็นไรอะไรบาเบนไรอะไรเอ็งเต้นว่าอะไร เองได้นัวเลยเองได้นัวเลยค่ะนี่เดียเอ็มชิวนี่เดียเอ็มชิวเนาะเอ็นยาเดียวมีอบีเอ็มเบก้าเสียบีเอจีบอมาตัววิโรเสนีเดียกันเลยตุบีบีโรทัวตัววิชิวาอุซาเลมชิวตัววะเออตุเดียวเทียเดียวมีอบีเอ็มเบก้าเสียบีเอจีบอมาจีซามาอบีเอได้เด็กเต้ามาก่อนช่างได้แต่เทียเต้าข้าอยากตัวละเสียบีเอจีบอมาตัววิโร สายแม่แม่เต้าแม่แม่เนี่ยเนื้อมาเอริมาจะมีอาอุสุดจะสูดเลยเสียบอดได้ละวีโรนี่ก็งี้อะไรเอ็งก็ยกการตัดเทือดตัดเทนเนี่ยจี้อะไรเขามีอาหัวดวงอาบาลูเลยอาฮาริมามาดันนาตัดเทือดตัวจ้าวเพื่อไปอาเจ้าผู้เดียวเอเจ้าเพื่อไปอะไรมาดันนาตัดเทือดจี้ตาละหูเดียวเป็นตัดเทือดตาละเอ็งยิ่งโตลงยิ่งโตเนี่ยเสียบีบอยาวนี่ละเลยตัวเจ้าเลยตัวเจ้าเปียเลยชีเดียบีซีก็มีบีบอบาไล่ซาบีโร เนื้อสีเดียบีซีเดียก็มีสันนิษฐานเลยเปียกขวาตัวบีฮะเขมีอายุยาเลยอายุยาเก่าเนี่ยละเบ้ใช่ไหมเจ้าดูเนี่ยเล่าดูเล่ามาบาลูว่ามาลงพี่ว่าเดี๋ยวมีอะไรไม่เลยบาลูไม่ได้ไปยังไงเขมีอะไรบุพพลาสัตว์อะไรก็ดูเทียดาวเพียบองอ่ะฮะเจ้าหน้าเดี๋ยวมีอะไรได้บุเป็นไงเด็กอ่ะเชื่อไม่มีมาลงเลยไม่มีมาลงเนี่ยเด็กแต่เทียดาเดี๋ยวมีอะไรตัวเดี๋ยวมีเจ้าหน้าเดี๋ยวมีอะไรได้บุฮะเดี๋ยวมีอะไรได้บ้างแค่แต่ม
个面面可累呀，钱哪来过啥没过？见到刘木大爷，刘木大爷，没刘木大开幕，哎说没俺这呢来人，没钱哪没？白露嘞，我把这面的也拉开了，都奶奶谁问啥多的？六个了，爸爸没洗了，谁问啥多的？该见到来没？俺说人，没啊，他退缩了。好的没有的嘛，不都还不算细的，不都还不算没修，白银啊不算细的，白银啊不算面对对的，哎，两个都给我来边，知道？你这些人人家带呗，好比，你知道把单位有啊没？
tu lah cemar. Tempoh jadi kuat, biar dah. Biar, mesti masau ni. Mesti chance juga mas, di chance juga masau ni. Malu emodep. Emodep biro, emodep ni ada ime. Di chance juga nau. Pemah makuan ni, mesti mana jadi. Mereka tuan di tuan mana ni, ngaruk apa dia mas? Ada lain, lari lu, ada timur ada tu tak ku? Timur ada tu. Lo, tuan sena, demi ada ya dah, luai dah, mana kapalah? Apa orang mana dia bi datang hisau ni yang me? Eh, tu saya tu dulu cene dah, apa yang dia? Orang ni emo demi lo, demi ada itu. Apa orang ni biro, demi apa biro, demi apa lo? Orang ni kaca lo, apa yang dia? Si dia biji kemangara kau biro, orang ni ada dai ni dia kau, demi ada ni dia jual je na bo. Beri makan ni konsen biro, biro orang ni loyo. Lo tu apa? Beri makan tu apa ni? Solo apa yang dia? Biarnya masih dia buku, mata ada, no? Tengah itu yang dah. Obi, ngapir deh, ngapir. Mau ubinya macam tu. Tiap musim kau sah ni. Lurik dah le dua sah ni dah, dua. Sah ni dah, macam ni ada macam lu orang biar lani duduk di dalam ni, kau lu labi lu way lu. Macam lu ni macam ni, lu kau mih cina labi. Di kau, tu le bar le macam ni, usul dia macam tu sah ni dah, tu bar le pan di kau. Pan lu biar deh, mih yo duduk biar tu. Pan lu mih deh kaca lu, yang deh dia asal yo, tu dia utam mih deh. Kalau bawa le macam ni aku, siapa ngah? Elane, yang yau deh kaca lah, yau mah, dijahat yau mewah, thunan senala. Demi apa itu? Mie, biar tadi, dehane, badane, dehane, dehane solo. Di kau, demi apa? Sedih, tiu kau ni jono. Mesti mana, mesti kau ada mula, mahu jono siapa ni dah jono lakukan, mesti tiu, lola deh tu family dah tu dehane bih mesobiro. Elan biar tadi mewah orang, balau deh. Kau biar tak sih, amikah kau biar tak amir, kalau amir le, kau biar tak sih lo, amik baby le biar jual itu, bani, ni mian lo bani o le biar masuk, no, o ni mau de, ani de, ani de, o ni mau ani de, eh ada golong tau biro, sidi, langsung langkah ma, le langsung ni ni, langsung ni ma, siro itu biro. Balau leh tu, siapa ada macam jenuh ni? Kau tahu tak macam macam langsung langgar ni mah? Nampak kau ni kau ni, demi apa dia kau ni? Di lo kan saya macam sobi lo. Tercakap lu ni leh macam kau ye, awak sobi lo. Mereka orang ah, ini lo amai tau lah. Ini lo amai tau biro, dulu biro sobi ye dah. Ini langsung langgar, yau dah yau dah. Lebih yang jauh tau lah ni, ini terhebat. Tapi ni leh demi apa? Ha, yang jangan jangan tak kalah. Sunya pun ni lah. Di sidang jauh, orang dah ini sidang ni tu di tu biro, tak ada tua lah lo. Eh ni mah, eh ni dah sama mah. Abi ada mesti juga biar dah tu lata, nama yang tu lata, betul ni le. Eh ni tu lata so lah biar dah di biar dansa, biar ni dansa. Di ni kita kan ni ni yang itu no biar dah sama bo. Biasa biar le dek biar ni dansa le. Pada zaman tidak amba balik lo, tiri maro, mekana lah, semua yang kau lihat kan? Pada zaman itu biro jauh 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 ni ada macam ni, pada tak ada kan kan ada tak ini di mana dulu jangan ada asal ni, asal ni dulu ni ada. Pada zaman semua yang kau lihat kan ada amba balik, pada zaman itu kan? Nau yang mana sih tu amba balik ya? Tiri mar, tu le pada zaman, aku tu lah dah, tu le pada zaman, ada. Kenyalah buku, karena di tulah dah kau lepik dah malia. Abora kan isi jile, belum sih dah le, kau malah jangan jodoh itu biro, tu yang langsung mahu. Bani lebenya sebiro, oh ni mau dia golong leh biro. Jauh le, ini kau jangan bebiro, jangan lah betul balik sebiro. Jile jigo biro dah, mami tu ada, ada terhidau. Oh, pasang silonga. Pasang si dia orang ane labi lo, biar bahu de, ngasih gua tu labu de, tanah dia kau lagi dah, biar nyampe si lo jira hutu kayau bi, elah biar dia ni tu lah dah lo kore, biar dah malia, tu gua tanah de karuna zine, dekat ni kala ma, wawali sabi lo, tiba bahdi lo, tu lepas malam betah naibu, tu tu dekat ni kala ma, wawali sabi lo, tiba bahdi lo, sobi lo. Tisai ne, pada deh tau ye ne, kerja mau legu de, mau legu, mau kapan aku le? Mau kapan legu, tau ye ada kuat. Lemah le ne tebi lo, tau bukai ne, insi mati aku. Hei,
都当我来多啊。哎你他提出来我和你某礼物呢老爷带来吧。对啊你干了嘛娃娃你傻逼都提出来吧提出来。没有我们是过来别带傻爷别来的。杜拉达别的大妈啦。因为没你先叫嘛杜拉达傻爷来吧的。都没地图嘛没喜欢的。没过来看他啦哦。你怎么样了说出来看的你的提出来你某礼呢你到夜里杀滚别吧。杀滚吧你也别来就没有命啊这钱我们都当我的人不杀的。哎都当我老婆里面哎你有啥哎杀别的杀了逼了嘛大。哎杀滚别来杜拉达干你当初他的是的说逼了别的。哎你看你逼了杜拉达干就天边先目的老逼了都当我抓逼了。路大的都当我抓逼了。过来让我表的某的。爷呢现在都变味了都应该开呢格雷马里的要过六味了多少开呢哎你千万别打的别说别家人过了别家人来外头呀先把毛格兰呢不对的嘞哎这个呀嘛一点点呀来先把毛格兰嘛这都没干这一把事故被一年平起来的看嘛你搞多面呢哈故都高母把这库嘛没老虎对了没没得白没路着的没得白没路着的对了没对你别在这别说嘛你也先说没别先说没嘞你也先说没在那里啊刚来的一表啊一表啊别人可以给我们记住一点嘛表你的老弟啊用干嘛工你呢表你的独白用刚刚的表你的大大用刚刚的表你的啊哭着啊别人能给我们记住对啊呗先呗都卡呗等哪把的说比如把这么表呢别的哎呀先冒个两个切切呗高年啊你的姑呢都当抓了没有抓了都当我抓了嘞我告诉你都当要呗都当要着好吗都来的哎呀落来的哎呀骂你个骂你呢某里里姑呢到一步里查呗路现在你某可里杀吧你到也到吧不是不开哪路杜拉达哦耶稣的妈的你都在看嘛不要来吧耶稣的妈的路哎你前妈妈别带一些猫个人啊都是嘛拉比的压的压的你刚刚现在的那哭得到嘛呗你没路啊大沙来呗把妈妈吐了呜哎让妈妈杀了呗呢好你妈妈说比较严格的妈妈来呀来呀哎来外来呀什么猫个人没得都没几个路来也啊不都呀没你也对不啦啦哎呀我七九的呀高呢不也得哎呀七九的呀高呢都是不如学多了什么猫个人都进入多了哎呀呢先不要猫个人不要对不对白呢我的猫里姑呢到底也先不要我的比如说干路上不要的到了说比如先把猫个人没得都没有别的的哎呀嘛的提大个某里姑呢到底也路呢某里姑呢把路的呢哎某里姑呢到底也路了嘛先猫个人没得都没有干了呗你的提大的都漏的孤独高不过完了完了是吧这路哎你以为见了别的哎你那个对面奥马呗都是嘛的呗某里姑碰没得到这也到这几米都别的我打多了几米都把别多了嘞我打多了俺路的某的到这也前面你碰没得母的我打的我打的呢哎你我打的谁别的也少路没亚乎的我打的比地我打的把这嘞哎某没三亚为没路比地呢别的哎你前面别的也都别打手了高皮打看来呀高皮打看来呀嘞高皮打看来呀咯哎你的铁打把多皮动了手了别的也啊龙的呀嘛对谁比了一面的哎呀是的鸟没你妈的有个说那没你多皮的嘞把那没你的嘞有个说说了扩大家务的没啦肉卡说了这边肉卡说了把这嘞把你这种肉卡说了这边做做了说呀这边嘛说呀有个做那美女多皮的这个都不一带
ยังหาอีกูเนาะยังหาอีกูยังกูรู้ต่อได้ยังไงมั่วลุยอะไรกูตัวนับปีชาวธรรมเพี้ยนไหนเนี่ยเอออาศิเดยกสูรลักเนี่ยไม่ใช่นั่นเนี่ยชุดมาเลยดาวเรนายามาดูดีด้านในมาเนี่ยปราณในบิดาวดาวดีนับปีชาวธรรมเพี้ยนไหนเนี่ยสว่างเอ็นศิเดบ่าวเราตัวลูกางะยังหาเพี้ยนอีลูกลูกางะว่าเพี้ยนอีลูกเลยหลูเรวทุกาละตันชินะสินเจเรบาเปโลเลตุลาตาปิฏฐามากะตุซาโบโลตุลาเปดาตุซาโบตุเปยตุบายปิสิเปဟုတ်တယ်မဟုတ်လားအဲ့တော့ตุบายปิสิကခိုးလာတာလည်းမဟုတ်ဘူးဓမ္မတိုက်လာတာလည်းမဟုတ်ဘူးตุซาโบโลလာเปတယ်ปิสิကလည်းตันชินะစေတနာကလည်းထက်တယ်ဆိုတော့အလှူခံကလည်းကောင်းနေတယ်ปิสิကလည်းตันชินะစေတနာကလည်းထက်တယ်ဒီသုံးခုစုံနေတာဟာအထက်နှစ်ဘုံနေမှာဖြစ်နိုင်တယ်ဒါပေမဲ့လို့ပိဋကတေအထက်နဘုံနေမှာမဖြစ်ဘဲနဲ့ဘာဖြစ်လို့ယုံကစိုးနမင်းကြီးသွားဖြစ်ရတာတော့ဆိုရင်လေအဲ့ဒီသေဂာနီကာလမှာအော်ဒီကုသိုလ်ကောင်းမှုဟာငါသူလာသားကိုအကြောင်းပြုပြီးတော့သူလာသားငါကိုပေးလို့ဒီကုသိုလ်ကောင်းမှုဟာဖြစ်ရပါလားလို့ဟိုသူလာသားကိုသွားပြီးတော့စိတ်ထဲမှာသွားဆွဲမိလိုက်တဲ့အတွက်ကြောင့်မို့လို့သေဂာနီအရေးကြီးတယ်ကြည်လားမကြည်ဘူးလားစိတ်ကကြည်စားမှာပုထုဇဉ်စိတ်ဆိုတာထင်မိထင်ရထင်မိမိမင်းရမင်းဆွဲမိဆွဲရဆွဲဖြစ်တတ်တယ်ဆိုတာဒါလက်ပြပြသွားတာတကယ်ဆိုလို့ရှိရင်ဒီသူလာတာဟာခေါင်းထဲရထုတ်လိုက်တော့ဗောဒီကုသိုလ်ပဲအာယုံပြုနေတော့ဗောမဟုတ်ဘူးဒီကုသိုလ်ကိုအာယုံပြုပြီးတဲ့နောက်မှာဒီကုသိုလ်ဘယ်သူကြောင့်ရတာတော့ဆိုရင်သူလာတာကြောင့်သူလာတာငါ့ကိုလာဖို့လို့သူလာတာကြောင့်ဒီကုသိုလ်ရတယ်ဆိုပြီးတော့အဲ့ဒါသူလာတာကိုစိတ်ဆွဲပြီးတော့ဘေးတိုင်းတည်သွားတဲ့အတွက်ကြောင့်မို့လို့ဟိုးအထက်နတ်ဘုံတွေမှာနတ်သားသွားမဖြစ်ဖဲနဲ့တော်ကြီးမြေမဲထဲမှာအလွန်ရေအဝါသာကောင်းတယ်ညောင်မင်းကြီးမှာယုတ်ကစိုးသွားဖြစ်တယ်တဲ့ဘာသွားဖြစ်လဲယုတ်ကစိုးသွားဖြစ်တယ်တို့တို့ပြောလိုက်ကြပါတော့ပြည့်တိုင်အဲ့ဒါယုတ်ကစိုးဖြစ်ပြီးတော့နောက်တနေ့ကျတော့အဲ့ဒီယုတ်ကစိုးဖြစ်ပြီးတဲ့နောက်နေ့မှာပေါ့သူလာတာကလည်းပဲဘာစိတ်ကူးပေါက်တယ်မသိဘူးဒီနေ့တော့တော်တဲ့တောင်ထဲသွားပြီးတော့အေးအေးဆေးဆေးအနာယူအောင်မယ်ဆိုပြီးတော့အဲ့ဒါမိတ်ဆွေတငယ်ချင်းအပေါင်းအသင်းနေတဲ့သူနောက်ကချွေရန်သင်းမင်းနေတဲ့သူလာတာအရေးအဝါသာကောင်းတယ်အဲ့ဒီတော်တဲ့ကိုရောက်လာတယ်တော်တဲ့ကိုရောက်လာတော့ရုပ်ကစိုးကြီးကပြေးတိုက်တိပင်ဘော်ကနေမြင်နေရတယ်တဲ့ဩတော်တဲ့ကိုဝင်လာတာသူလာတာပဲအဲ့တော့ဒီသူလာတာဘောမှာငကိုတဲ့ကခင်းမင်းနဲ့ချစ်ခင်းနဲ့ဆွဲလန်းနဲ့စိတ်ရှိနေတော့ပြေးတိုက်အဲ့ဒီမှာရုပ်ကစိုးမင်းကြီးကမလုပ်လိုက်တော့ဆိုတော့တတော်လုံးကိုအမောင်ချလိုက်တယ်တဲ့တော်တော်လုံးမလုပ်လိုက်လေတော်တော်လုံးအမောင်ချသွားတော့ဘဲ့တဲ့နေကင်းကြောင်တော်ကြီးမောင်သွားတယ်ဘာဖြစ်လဲဘာဖြစ်လဲဟဲ့ဘသူရေဘဝရေခေါ်တော့မရှိတော့ဘူးသူလာသားကိုပရိသတ်တွေအဲ့ဒီမှာပွေ့ချီပြီးတော့ဘုံမိမ့်မှခေါ်သွားတယ်တဲ့ဘယ်ခေါ်သွားလဲအဲဘုံမိမ့်မှကိုခေါ်သွားတယ်ဟိုရောက်တဲ့အခါကျတော့မှကိုင်းကိုရောင်ကျင့်လင်းစေတတိလို့ဆိုတော့မှလင်းသွားရောလင်းသွားတော့မှသူလာသားကဟဲ့ဘယ်ရောက်နေတာပါလဲတဲ့ငါဘယ်သူလဲငါရုပ်ကစိုးဘာလို့လို့ကျမကိုခေါ်လာတာလဲနှစ်ဝငါဆွဲလာလို့နှစ်တယ်လို့နှစ်ငါလက်ထပ်ပြီးတော့ပေါင်းသိပြီးတော့ယူမယ်အဲကြောင့်နတ်နဲ့လူနဲ့မင်္ဂလာဆောင်တယ်ဆိုတော့ဟိုထဲရရှိတယ်ရှိလားမရှိဘူးလားဘုရားတို့ကျမနဲ့ငါလည်းနတ်နဲ့လူနဲ့မင်္ဂလာဆောင်တယ်နတော်လာကြရင်ကြားဘူးတယ်ဟိုတောင်ယုံမင်းကြီးနောင်ဆိုတဲ့မင်းလေးဆိုတဲ့နတ်ကအဲ့ဒါဟိုတကောမျိုးသမီးကိုကြောက်ကောက်ပြန်ပြီးတယ်ဘာဖြစ်လို့လဲလိပ်ပြာလှလို့တဲ့ဆိုတော့သွားကြည့်တော့လည်းလှလည်းမလှဘူးရုပ်ကလည်းအဲ့တော့ကြာကြာဆိုင်တန်ပုံတန်နေကြတယ်ဘုန်းကြီးကတခါတခါကြမေးတယ်ဟဲ့လေတို့နတ်ပွေးရလဲမင်္ဂလာတောင်သရှင်တွေဆိုနေတာဘာလို့တာတော့ဘုန်းကြီးကလည်းဗမနိညာမသိနေအဲ့ဒါကိုတော်လေးကကောက်လို့ကိုတော်လေးနဲ့လေအဲ့ဒီနတ်ပွဲပိုင်ရှင်နဲ့အဲ့ဒါအခုမင်္ဂလာဆောင်နေတာလေဟဲ့ဘယ်တယ်လဲညာကြီးမင်းကြီးမင်္ဂလာသရှင်တွေဆိုပြီးတော့အမေတို့ကလည်းဂတင်းတွေခြံောင်းတွေခေါင်းတွေဆောင်းတွေကြာနာကိုဝင်ရတာတဲ့နတ်နဲ့လူနဲ့မင်္ဂလာဆောင်တာတဲ့အဲ့ဒါရှိတယ်ညီမကြီးပါဟောနတော်လားဆိုရင်ပြေးတိုင်ဘုန်းကြီးမကြမ်းမကြမ်းကြားဘူးတယ်ဘုန်းကြီးကလည်းဓမ္မဂတိကဆက်ဆက်ဆူဆူခေါ်မိတာလာအောင်နဲ့လူနဲ့မင်္ဂလာဆောင်တော့ဘာဖြစ်တော့ဘာမှဖြစ်ဘူးလေမဖြစ်ပြီးရောလို့သူယောက်ျားဂျင်းနာလာတယ်မဂျင်းနာဂျင်းနာလာမသိသူယောက်ျားကလည်းအင်းလို့ဟာတော့တာပဲတဲ့အဲ့ဒါအဲ့တော့ဒီဘုန်းကြီးကဩနဲ့လူနဲ့မင်္ဂလာဆောင်တော့ဟိုလေးကလည်းရှိတယ်လို့အခုကြည့်ပါတော့ရုပ်ကစိုးကသူ့လသားကိုတခါတည်းအဲ့ဒီမှာခေါ်ထားအောင်ဟောတော့သူ့လသားကပြောတယ်မဟုတ်ဘူးရှင်နဲ့ကျမလည်းမသိဘူးသိတယ်ငါဟာသိသွားတာတုတ်တာမှာအတခါတတိသားနေအဲ့ဒီတော့ကလေငါစားဖို့လို့မုတ်လေးခုနဲ့တောက်ရစ်တစ်ခွက်လက်ပေးဘူးတယ်ဟုတ်လားဟုတ်တယ်ငါမစားဘူး
我啥分得把路来走？谢茂格兰我路来得，谢茂格兰我路来古多叫，我有个多南美尼骗你的路别他的，哎呀嘛，都不话啥叫别米了，别话嘞，都不话啥叫别米嘞，看见了吗？哎呀嘛，都拉大嘞，我都扩大了，把老家都扩内也家来嘞，外内也家来，啊没老的不过啊，来下的别的，哪里哟？多的嘛，他们也，他们也，都拉大也，他们也，地多的嘛，比较多的。啊，我路的人没，地路的人没，白马的人没，路没有，来下哪里哟？别对呀，我来别在那的姑娘过他了呗。哎呀呢，闹到路里啊，讲别的，花季，他们的没地路来下的路对吗？模糊，别说别呀，也打的那罗嘛。德国呀嘛，一日日呀他他谢茂格兰，德国呀嘛，一日日呀他他不都来不也得？哎，谢茂格兰不提对面个多阿比罗没？谢茂格兰过了几个德国呢？下开，谢茂格兰过了几个德国呢？下开，知道吗？怀疑啊，这里呀多的都来打没个？但是谢茂格兰谈多阿比罗，谢茂格兰这比罗怎么都来打比较多的？别说啊，比较多的。龙爷的东里个表多的，别多路嘞，多嘞多的。哎呀，多的罗龙毛家比罗，他们嘞表多的，这边路比罗偏了嘞，偏。哎呀，前面这古罗嘞，几米方的比罗，他们北面要你往来路。起来的看嘛，别在。哎，你有个东西也不没嘛嘛，都拉他要你了，对了。把表龙说了，都拉他了，这嘛偏不偏的咯？喏，路嘞难的，不路嘛嘞，帮恁身上路。没呀，爸父，阿弥勒塞布尼老比，哎呀，叫嘛，别没呀，这个来不完，来不完的，别在杜拉达里个，哎，有个做南美尼，那不那啥老多，有个做南美尼啊，该，哎，他说我们那边啊，可能也比平啊，偏不没，别个偏不没容易，明说啊，偏钱过了，明说人都你的，为路叫我偏不嘛，别个偏不嘛，为路叫明说啊，偏钱过了，明苦路伢他妈这边的要问你，先进吧你的，可以吗？你我啊，偏不为美，什么个人啊？地位，地位都没有标的，这个嘛伊，爸妈谁么不呢？爸妈谁么不呢？这个嘛伊，咱们那边啊，偏了呗，白谁不要我们来陪啊？娘，娘说明娘，你过了娘的嘛，这边第二回的，肩膀你来骑嘛，不累的，松手嘛，这个嘛伊，咱们有队里面，哎，这个嘛伊，多比了扫马道路，标的啥叫这个嘛伊啊？来呗。伢恁留言表表，没叫啥钱，这边个哩搞欧币了，别在看啷啷个哩少米了几，哦，伢来没来交来交个面，说别钱过了面，他妈这边第二问题嘞，啥嘞啥嘞要别在的，这里都让他别在家里要了，别在说嘛要了，我有个肉那个没面要，靠哪边的，要哟，要来看见了别在路里个我面我拿呢。哎，你这个做哪几样？没变样，没变样，但是哎，你那没得样，都不都我们都要的。那这个呢，怪他了。太多了，他们也，你做完的了，可能也到嘛。白露皮的嘞，白腰做的嘞，白来年来呢，都是表都变的，外面的不，外面的看见了，哎嘛，都来大家皮胶也更新不。毛钱比多，有个做南美尼宽大路八大嘞，嘿，那有个做白龙啊，地龙龙。没得无，我要着嘛，有个做南美尼个西边的，有个做南美尼说的啥都没不好的，就嘛说没有个马的那的天气也大，好嘛？他大看的他偏木呢，家的木了家的，哎哎了都呗，把骨头嘛没洗的，搞个白了皮了，有个做皮多啊，大肉子了，哦，这个你干了嘛？都啥不咯？怎么个？毛里骨呢？倒也得快撸了，哎了都没啥呗呢？谢茂格兰没得多面几个，路在古多呢，有个都撇得喽。哎，你喽，表你说你呀，古多里奶奶里那块，毛里里股呢，倒爷里这块路啊的古多啊，有个都那边你撇得着了，撇哪一万不啦，撇哪一万不啦，拉地叫面刷皮啊，端皮家就刷皮了。哎，那面刷皮啊，人过了面过端皮了，没得看见了嘛，皮啊，人过了面个。基督巴玛阿拉罕多达耶嘎嘎达古巴玛，比如巴玛提亚德玛，埃多内巴达迪巴兰，埃多内巴达迪巴兰，贝格维亚汉诺米亚欧西纳多阿拉罕多，亚汉纳德根西杜米亚多迪，基督巴玛，高木缪丹杰片塞表亚，雷亚米高内勒杜罗穆加巴贝高伊。
Dayaka, Darashwilam Pekan Luja, Darashwilam Pekan Luja, Aludaga, Alu Ama Pangdura Gaunu Diga, Kadagubama, Tonye Leya Saibyo Gasa, Ledawane Duja Legoi, Deyadama, Luma Wutu Asuzu Di, Vizubama Musinina Dula Babi, Edo Alu Dayaka, Luwaya Wutu, Beso Mutesha Idumama, Pala de Puebama, Piavia Puebio, Aludana, a Judea de Aludana, a Judea de Neva de Camu Galeao, Tuema Pauve, Tondao Zong, Shiboy, Laya, Babi de Lo, Bagawa Bono Jalzu, Aulan Tupito, Mudomia, Shinguromiaga, Awa Zagaruna, Sheta, Mida Ashe, Mainjaro, Mulai, Babi, the D. Devita de Dali Lazo Jida Male Kaumia Yahanda Mamaduladi Le Kaumia Yahanda Mamaduladi Luja Dumia Le the Ma Machaduladi Luja dumya, leda ma, macha duladi, wutu lubwe, myozine, dege duladi, wutu lubwe, myozine, dege duladi, idomba ma, Jopala Songswap Shittondi Idomama Jopala Songswap Shittondi Elugan Bogo de Gabin Daibane Dudo So Lene Dude Elugan Bogo Gabane Dude Shema Mogalamati Dumyaji Jua Dwada Hotogango Era Leyami Gone Dude Aludaga, Lumariga, Vane Dudo, so let the money do there, Vane do there. Eh, Luba, what to Suzu de Gado, Musine, do there, Vane do there. Oh, Dine, Punido, then I need Lujare, Ludaga, Lumariga, let them up, Ludaga, Lumaria, Vale. Oh, then I need Nawagama, what do they got, Muse, then I need Nawagama, what do they got, Vane do. Alugan Boguga Leyami Alugan Boguga Varele Alugan Bogu Dibudo Leyami Ma Tainanga Yom Yamananga Num Yamananga Lelamari Gabi Dana Dihudo Music Jigo Dinenya Saibu Jesha Laibi Alugan Le Shide Luma Wutude Le Shide Aludaga Le Shi Didoma Soyen Dana Miaude Didoma Soyen Varele กุโดผิดเด้บาผิดเด้ๆแหละเอริกุโดก็บาลุตาโดสอยเปลี่ยนล้างโหจี้ดากุโดก็บาลุตาแหละเอเปลี่ยนล้างโหแหละจี้บาเปลี่ยนล้างโหจี้เดคามาบาด้วยโดสอกุโดด้วยมั้ยบาด้วยโดไม่ได้เอกุโดด้วยมั้ยตะอย่างบ่ลุกุโดเมลุตัดพี่รอเปลี่ยนล้างโหจี้ลุงามาทานะเนเนยงาทานะกุโดลุออกมาบาล่ะตีละเนเนยแหละตีละกุโดลุออกมาบาล่ะ วิปัสสนาภาวนากุตุเนเนเนี่ยวิปัสสนาภาวนากุตุก้าวหมู่ลงออกมาบาล่ะลูกยีเด้มายีเปียวมณีเว้เนี่ยเปลี่ยนล้างโหเส้นตาผู้อี้โนโซดาเป้เด้อเนเนี่ยทีนี้นาบุญจีโหเกเด้ธรรมทวินเตียเวโกธรรมเล็งกาลีดิกะบยาลีดิซูพี่รอปี้ไตเตียเวติ้งไล่จะซูโอ้บีล่ะไกลน่ะจังบ่ลูกไล่ซูจีตามาออกาลีด้วยเป็นเลยเด้มา กุตวานิเรลุงาฤงาเปียอายุกามกุณณอกโกดาวชองไล่ลุอเปญจูณีดาวชองไล่ลุอเปญจูณีพุทธะทาธนะจงลาโรมาพุทธะทาธนะจงลาโรมาอเชิงณีผ่องลุกงานณีอเชิงณีผ่องลุกงานณีบวชขยีโกเยสงสีลุ Kama go mi lao ga ni. Kama go mi lao ga ni.
Abhyan langu masin zahave. Adin dware lungarwe. Leva abe paiko mima. Machi denge ogani. Oni dole tanaimbe. Kube kamali. E rajao. Ngala lula dadita. Sinza javali. Oga lidwe pelere ma. Kudwa nire lungarwe. Ngabya ayong kamago naugo. Dao shao lailu abhyajune. Buddha dadana jongla roma. Achaini pshonglo kongani. Bawa kai go yedong silo. Kamago mi laungani. Abhyan lango masin dhabe. Adin dware lungarwe. Leva abe paiko mima. Machi denge ogani. Oni dole tanaimbe. Kube kamali. E rajao. Ngala lula dadita. Shinda javali. Dedito me ayande mo bode na kisabadito. Dina dhavi dukha yandu zana eita dhamingino. Bode na arande sudayam bukhain tu naimamien khodama payashindi. Ayisabadito tangarayim paya pya pya dada tika yusu ye hoja ato. Ayande mo yibyo ngaye abhyan khayilu ami beta de damagata de danaromyako. Mimiyanga dididito. ไทยนั่งเงี้ยวมีมาหนึ่งงานดูมีมาหนึ่งงานตาไม่เอาคำตาไม่เอาคำตาไม่บ่าวดูรองเงาดูดีเจมาเจเจเจนั่งยาวาเจียนเอพเช่ก้าวสามเอ็ดเอ็ดหัวชาโรมุกเอ็บบาเบบีเต็นท์ทุ่งสีบูธรรมดาน่าธรรมดาวันน่าบ่าวเอ็นน่าไม่อยากบุญยากรียากุดูทุ่งเจ้าแต่ไม่เจอไม่เอาตรงลงตรงก็โดนเจ้าหน้าที่อาณาอยู่หลังบ่มีอาสวัสดี ไอ้ดาเมงีเนาะมิมิโรอดีอดีโลชีอาดาวดาอาโดไอ้ดาเมงลาเจตีพยาบาดูนี่พี่เจ้าเนี่ยกูนี่พี่ช่วยดูกายดูยันเอกาสานิบันยาวจัดดีบ่ว่าได้เอาเสียงเล่นเย่จันจันมามาชันชันตาตาชีโดมุนัยจาวาเจกงเดดี นั่นแหละที่เนี่ยธรรมบุญการเนี่ยช่วยวัตถุสุสุโลกุสักการะหนึ่งเช่นไรเขาเนี่ยที่เนี่ยธรรมบุญการเป็นไงธรรมบุญการดูการยาชีวิตประเทศอินเดียเขาต้องตัวอย่างเกษตรคนทัศน์เช่นไรเขาเนี่ยที่เนี่ยธรรมบุญการเป็นไงธรรมบุญการดูการยาชีวิตประเทศอินเดียเขาต้องตัวอย่างเกษตรคนทัศน์เช่นไรเขาเนี่ยเจ้าอี้เจ้า เจ้าที่เจ้ามาปุจจาวุตุมุยตุมุยเนี่ยที่เจ้ามาปุจจาปุจจาวุตุมุยแล้วท่านก็เป็นที่ไปเนี่ยเจ้าได้ยินอยู่ที่ไหนเจ้าท่านอะไรเนี่ยอาลุงไลโซบาอิจามิปุญญาในบานาดา พิเศษย่อหดูเชิญไปยาวิโดมยาดีเย็นเนี่ยคู่กระท่องต้องยาคนในเซลิกุเรามองลาบิจอคนในเย็นเนี่ยจะยาวยาขาดไม่อันไหนท้ายไปเย็นไม่มีอีมวยเนี่ย
Buddha hu ne. Thai nainga. Wang kong ku. Pono ji jang dui nai. Dea wei jiu do zao. Se du ka ban. Tamare ki da. Vela Buddha bada. Jalan jiu. Salong tadana piu. Adin do ne. Shui piao. Nyama bidu. Bidamya. Subao yue. Dhamma dhana. Dhamma bhuza. Daya lugo. Pe luba go i. Shembeya. Tho daya vena i. Shembeya di. Hoja romu ato. Daya romya go. Yoyo de de. Lili saza. Mama dada. Na jaja bago i. Shimbaya, Toma Deva, Deya Dogo, Buzo Di, Ani Apshin, Tama Buza, Nawa Gama, Lura Ngwe Miyago, Shimbaya Do I, Swande Nga, Jiao Se, Leva Do, Pisi Alo Nga, Yiman Yue, Luran Vahe, Shimbaya, Ikaumudu Di, Tavidodu Adwe, Menyam Bhunyam, Bodhinyam I, Yaya Yaya, Taupan Gaundi, Shimbadira, Shimbaya, Yane Yaku, Piu Piu Damya, Kudala I, Abho Vagago, Ananda Gaiwe, Jesu Roshin, Migen Pagin, Sayada Kendo Alaga, Kuzao Nama, Satayue, Namya Naga, Nabondo Alaga, Adaybo Vaga, Dosa Kegono, Mihao Pahao, Bhuhaṁ bhuhaṁ, Svihaṁ miuhaṁ, Bhugu bhaṁdu alakaṁ, Yaku bhuvanāya, Dosayue, Bhuvadeva, Yau shui, Dvajya gauna, Svi miu, Nyiyaku, Maunama, Mai shui dengaha, Asashita, Bhogo Bhondo Alagao Imandato Dayana Aye Abhi Jwayao Jagono Dayana Brita Bao Dura Gondo Alagao Yanya Vazi Amya Vee Lungzong Gondo Veneya Dukhita, Dukhita, Dadawa, Ananda Dodi, Kudoshin, Kamushin, Shijagunga, Davido Mya I, Bivita, Amyago, Yajagunim Shiwe, Vamyao Numa, Dadu Daduhu, Khaso Naini Shija Vazi Gunda Alo Jaja Damya Amya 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 Yura Muja Vagola Adu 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 Alo Jaja Damya Amya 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 Yura Muja Vagola Tadu Tadu Tadu